ไปวะมาไปวะมาบ้าเมยอ่ะเลยไม่ดีกูยังเมยป่ะเนี่ยเดี๋ยวๆๆๆอุ๊ยใบบอลนี่ชอตตันเนี่ยเลยโหลกีตาบอยยังเนาะบอลอยู่บอลกีตาตาเนี่ยโหมันสอดไปโหมันลาบ่าวเนี่ย ครับไปไหนมันมีนี่ก็มีเสียงดังมากเลยนะ โอ้ยปีมาเต็นอะไรดีวะอ้าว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 อ
完事吧。应该你吧，别。是我吗？来你家那边找我玩嘞。好吧，那边。Yeah.
ပေါ့တို့ဗျာຢາຢູ່ပါເອ້ကျွန်တော်လာရမယ်ဘယ်လိုလဲ။ကျွန်တော်ကြည့်ရအောင်။ဒါပြင်မမမ။ကျွန်တော်လာပြီလက်ရှိနေပါ။72ပါ။72ပါဗျ။စုံထင်းခုံတက်ပါဟုတ်တယ်ကိုကို။အနိုင်ပိုက်တာလားတဲ့။အခုရေဂုံကြော်ပါဆိုအနိုင်ကဘလို့နိုင်မလား။ဂုံနဲ့လည်းနိုင်မှာရ။ဒါပြင်မ။တက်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 လူနဲ့ဝေးတာပါ72ပါဟုတ်တယ်ကိုမန်လေး37ပါ37ဟုတ်တယ်ဗျ5ပြီ6ပါเนาะကျွန်တော်မှားရေးလိုက်တာပါเฮ้ยเฮ้ยจีราจีราไปเกยแตกๆโชว์อ่ะโชว์อ่ะ73ပါ73ပါဘာလဲကလာအဲဟဲ့ရေးရမောဆဲပါတယ်ဘာလဲကလာ W7 ပါညံကြည့်ရညံ73ပါ73ပါဗျာအာယူပါဟေး37ပါကျွန်တော်ပေါ်မှာလိုက်ပို့မယ်ဟောက်ကြမ်းဟောဟောကျွန်တော်လည်းကြည့်ပြပါဟောက်ကြမ်းအာယူပါဟေးအေးမလိုက်ပါမိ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 ရာရီပြန်လာစင်းလာကဲကဲကဲရာရီ73ပါ73ပါဗျโอเคပါကွန်မော်လေးရန်ကြည့်လာပေါ့တယ်ဗျာเนาะ83ပါ83ပါ83တက်တက်သွားอยู่อ่ะเนาะโคบักโคโอเคอาปีบาอำมาจี้ดีบ่าวเนาะ83บาเข้าป่ะเด้อเฮ้ยเดี๋ยวเราไปแล้วกูแล้วกันนะเดี๋ยวๆๆๆ
38 bar. 38 bar. အမန်လေးမတက်ပြစ်သေးဘူးဗျာနော်ဒီမှာလိုင်သားရပိုးတွေရှိနေတယ်ကွာမပြောရပါဘူးကိုကျော်နိုင်နော်ကိုလူစားပြီးပါဘူးဟဲ့မာမာ9 3ပပွဲထင်တယ်လားမင်းအေးမင်းအာယူပါဘာမင်းကဘာကြီးရောသာလက်ကွဲပြောဟေးဘာမကြီးကဆက်နေတာလဲကျွန်တော်လည်းဝေးလာလာနာလာကဟောဟုတ်ကဲ့ပါကိုစန်းယူနော်ဇာသမိုင်းပြန်ဆော့ခြင်းတော့ဖြစ်မှာပါအဲ့ဒီတက်တက်တက်โอเคเปลี่ยวไปมาเปียลาลงไม่ได้หูอำนาจยังกว่านี่ดิจะไม่ได้หรอกบ่าวเฮ้ยเอา3 down มา9 3วะ9 3ก็ชุบไล่ไปမော်လမြိုင်သုံးတာတာပေါ့ခြံတရာတုတ်တုတ်မှာစော့သုံးငွေရှိရဲဆိုတော့ဟုတ်လားမပြောတတ်ဘူးပြဟုတ်လားလာကွာဒါပဲပေါ့ကွာတန်3ပါဝေးနောက်တာပါတန်3ပါဗျာဟုတ်ပါရဲ့ယူရတာမှာထပ်ပေါက်တွေကနော် 11 3 ပါ 11 3 ပါ 我站不牢下比说了就要不要了那这样吗不是拿了一下他讲包围下比还有包围下比说好不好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 好不ဘူဝမ11မှာဘူ11မှာ
นี่ยนายว่าแบบที่ว่าได้ไหนจะเราส่งที่น้อยอันนี้นี่เบอร์กูเอาดูมาเพื่อนไหนเลยไปบอกไปบอกมาไปเล่นมาเถอะเอ้ยเราไม่ได้ไปมาไปเล่มามาเลยสั่นดิ่งเล่มามาเสเล่มามาเสียด้วยเนาะเสไม่เป็นไรเซบาอัลเลบามาดาลีตู้เลยอ่ะนี่เฮ้ยเลวมาเฮ้ยเลวมาไอ้เล่มามาเนี่ยนายเล่มามาเลเวลไหนมาขึ้นมาบ่าส่งมาบ่าดิผิดตัวอยู่อ่ะเนาะวามอลวามอล
ตั้งเลยบ่ะจี้อ่ะดูเนี่ยทิ่บบ่าสะปั่นจี้เมนน่ะนี่ตัวอ่ะเอาบ่าเลยอะไรเจ๋ยเนี่ยเนี่ยมันลงเลยลูกดีดิเสียป้องเลยบ่ะเนาะตวยละบ่ะโหดตาเลยโหดบ่ไม่ช่อเนี่ยโหดตาเนี่ยอายุวะพ้องซะไล่กูอีเนาะมันเนี่ยมาเส้นไม่ปิ้ว โอ้เข้าเดิมเหรอเข้าเดิมเหรอไม่สู้กูเนี่ยไม่สู้ไปแล้วโอ้โหนี่ไม่รู้เรื่องมันไม่สู้แล้วเดี๋ยวอะไรก็จองกูไปดิว่าไม่เอาพวกเต้ยเฮียตัวใหญ่ ก็ยังใส่คลุมใส่คลุมอยู่เนี่ยจะมาใส่ว้าเสียเลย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 เส
11 ဟုတ်ပါ Tidak, tidak, tidak.
เฮ้ยบจีเตียดีบจีเตียดีกูก็เจอเตียดีเตียดีจะออกไปต่อเนาะเนี่ยแกเนี่ยลงอ่ะตัวก้อมมาเลยอ่ะมันลบออกไปเนาะดิมาไล่ตาก็ชื่อนี่ดิโลตัวไม่เปลี่ยนได้ป่าวมาดิเตดีโลยาวล่ะดิเตดีเตดีจาพี่บจีออกแค่เนี่ย900ตันนี่พี่ป้าไม่อยู่แล้วเนาะเท่าสิเบ้เท่าสิเบ้อู้ตาชื่อมาเลยเนาะ3นิ้วล่ะ3นิ้ว3ท่อนเบ้အခုဖုန်းဆက်ပြန်နော်မန်နေမှာမန်နေကျွန်တော်ဒီမှာဖုန်းဆက်လိုက်ဘိုင်ပါဖြစ်ဖြစ်ဟုတ်တယ်ကိုလိုင်းနာဘွဲအင်္ဂါနေ့ကိုရွှေ့တာရယ်နော်ဟေးဒီလမ်းမှာပဲရအောင်နဲ့ကြောက်မလားဘေးနေလိုက်မယ်ငွေတော့ရှိကတိဘွားတက်လို့မရဘူးကြီးဂုံကြောပါဗျာအေးနှုတ်ပလားလဲတုံးတော့ပဲတမျိုးတော့တမျိုးတော့เอาเลยตะมิ้วตะเอาอย่างเงี้ยต้องเลิกไปเลยดิโดบยงโดบๆไลท์ดิอายุเปียเนาะมันแน่เปียนป่วยอ่ะရတယ်အလဲဝတ်တမလဲဝတ်တမဗျာကလေးရအဲ့ဘောက်ထည့်ပြီးလဲထားတော့ပါဆက်ပြီးတော့ပေါ့ပြပါရအောင်ပေါ့ပြပါရအောင်ကျောင်းသားတက်လို့မရပါဘူးနော်တဘလူးခုံကျော်တန်11မှာนี่มาเลยเปียโครงการนี้นี่มันเนี่ยจะละอึดยิบไปด้วย11ขึ้นตัวอยู่อ่ะเนาะคณะยาปีเนี่ยนะเสียเสียอู้มาละดาวมาละอาจูไม่มาละอู้ยาดูอาจูไม่มาละไม่ได้ไปเลยอาจูคณะกว่า
ဘယ်တော့ကဘေးကဘောင်းမလို့ online ဆောက်ဘူးဟိုဒါကျွန်တော်ပြန်ရင်တော့ဟုတ်တယ်မဟုတ ဟုတ်ပါတန်းဟုတ်ပါဗျကိုဒီယာအဲ့လိုမကားပြပါနဲ့မကားပြပါနဲ့ကြပါရဲအလဲပါဟုတ်ပါအဲ့ပေလီယာအဓိကစပွန်ဆာပေးတာတော့ယူဘတ်ဖြစ်ပါတယ်အလုံးမဲ့ပေလီကိုလိုက်ရင်ရှယ်လီနဲ့ကုညီပိုက်ပေးကြပါအောင်နော်ဖြည်တယ်ဗျနော်မြင်တဲ့မန့်နေဖြည်ပေးလိုက်တယ်ဗျနော်ကျွန်တော်လည်းချင်းပွဲကြည့်နေလို့ပါနော်ဟာယူပါဟာယူပါဟေးဒိုင်နာဒိုင်နာတွဲဟုတ်ဖြစ်သွားပြီอ่ะเนาะတရေကစัจကြည့်ရပါပြီဟိုဘယ်လိုပေးမလဲဘယ်လိုပေးမလဲလာရောပုံရောက်နေတာဟိုအကြီးကောင်းကြီးတွေဝါအရာအာယူပါအာယူပါဟုတ်ကဲ့ပါကိုရှယ်ပေးတာတဲ့အကူများကျေးဇူးအများကြီးတင်ပါတယ်ဟုတ်ပါဗျာဟုတ်ပါဗျာ
တဲ့ကကြည့်ရမယ်ရှင်လေယာယူပါချက်တယ်မဟုတ်ဘူးဒါကယာယူပါဟေးဟုတ်ပါပါ။ဒီကပြောပါ။ဘလူးလေဗယ်3။ဒီလေဗယ်မဟုတ်ဘူး။ဆစ်ဆစ်ပေးရတယ်။ဒီနေရာမှာ။ဟုတ်ပါပါ။ဟုတ်ပါပါ။ဒီကတော့ဒါကဒါပေမဲ့တစ်ဆယ်စစ်ပြရမယ်လို့ပြောတော့ဟောဒီကောလာမလို့မလေးပဲမင်းတို့ကတော့မပြရမင်းတို့ကအုပ်လေးပဲငါပြရတယ်ဘုရင်ကြီးလိုက်ပါယာယူပါမပြောရပါဘူးကွယ်နော်ပြရတော့ဟေးမလောင်းတော့မလောင်းတော့ဘယ်လောင်းလဲကလာတော့လာပါဘူးအကိုအတန်မဲ့ကြားရကိုဘာမတွေ့ရဘူးပြောဒါတကယ်ဘာအမှုရှိရောပြန်နီနာကပ်တော့ကြပါလားဟုတ်အော်ပါဂျူးမရှိရောပြန်နော်ကြပါဘောလာလာလာမင်းကြားတယ်သူကတော့ကောင်တော့တော့လေနှလုံးနဲ့တင်းကလိုက်ပါဘာလဲဟုတ်တယ်သူနေ့၃ဘွဲကမော်လမြိုင်အနိုင်ရရှိတော့ပါတယ်။ယာယူပါ။ယာယူပါ။ဟေး။ထပ်ပေါက်တယ်ဗျာနော်။ Why ဟုတ်ပါ။တချို့ပေးတယ်။ပြောလို့ပဲရမယ်တယ်နော်။တော့ထားကြလားပြည့်လေ။ Why ဟုတ်ပါတော့ပါဟုတ်ပါဝိုင်းပါတော့ပြရတာမဟုတ်ဘူးပါဟုတ်ပါဟေးတော့ဒီကိစ္စဟုတ်ပွိုင်းမဟုတ်ပွိုင်းမဒါပဲရှိရယ်ယာယူပါဟေးမလာရအောင်ဟိုဒီတော့ဘောစင်းသွားတယ်လေကွနော်73မတ်တူလားဒါကျူးစင်းပြီးတော့ပြန်တက်လာတာပါဟုတ်တယ်သူတောက်ပြောပြပါရတယ်မော်လမြိုင်ဆော်အကျွေးတောင်းနေလို့ပြောလိုက်ပါမယ်ဗျာနော်သုံးသွားခဲ့ပြီနော်ကျွန်တော်တို့ဘလူးကတော့15မှ73မှနဲ့အနိုင်ရရှိသွားခဲ့ပြီဗျအားလုံးပဲကျေးဇူးများကြီးတင်ပါတယ်ကျွန်တော်ရဲ့ဒီနေ့
တဲဘွဲ၃ဘွဲတော့ပြီးဆုံးသွားကြပြီဗျာနော်ဒုတိယမြောက်ကမစင်းပါဘူးဗျာနော်ကားပြရမလို့ကားပြရလေအားလုံးပဲကျေးဇူးအများကြီးတင်ပါတယ်ကျွန်တော်ပေးလေးနဲ့ like and share လေးနဲ့ကူညီပေးကြအောင်နော်ညီကိုပေါင်းတို့အားလုံးပဲကျေးဇူးအများကြီးတင်ပါတယ်